ຮັດຫຍັງລະ ເຮັດຫຍັງລະແມ່? ໂອ້ຍ ຮະ ເຈົ້າເຮັດຫຍັງ? ມຶງຫົວອີຫຍັງ? ກູກໍຊິຟ້ອນເອົາເລກນີ້ ແລ້ວລະບໍ່ເຖົ້າ. ໂອ້ຍ ໄວໆແດ່ອີ່ແມ່ ລາວຊິອອກມາ ລາວຊິວ່າສ່ຳນີ້ກໍເຮັດບໍ່ແລ້ວແລ້ວຫຼືຍັງນີ້? ແລ້ວ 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 ແລ້ວກໍຟ້າວມາ. ອັດຮຽບຮ້ອຍແລ້ວເດ້. ເບິ່ງຊື່ໆ ຢ້ານມັນຄວັນມັນຫຍັງຊື່ໆລະ. ໂອ້ຍ ອຸ້ຍ ເຖົ້າ ອີຫຍັງອະ? ອອກບໍ່ທັນຂາດຄວາມ. ບໍ່ຕາຍງ່າຍດອກເຖົ້ານີ້ ມາແລ້ວ. ລາວມາກໍຊິເປັນຫຍັງ? ກໍເຮັດແລ້ວລະ ຈະຊິໄປຢ້ານລາວເຮັດຫຍັງ? ໂອ້ຍ ແຕ່ຂ້ອຍບໍ່ໄດ້ແກ້ງແມ່ເຖົ້າ ຂ້ອຍມັນຊິນອນຫຼັບ. ຊິເຮັດຫຍັງອີກ? ຮະ? ເຈົ້າຊິເຮັດຫຍັງອີກ? ຂ້ອຍຊິຕົວະໃຫ້ລາວຟ້ອນອ້ອມເຕົາຖ່ານໃຫ້ເບິ່ງ. ຟ້ອນອ້ອມເຕົາຖ່ານ? ເອີ ຢ່າປາກແຮງ ເຊີຍໆໄວ້ ເຊີຍໆໄວ້. ຫາແຕ່ແນວໃຫ້ລາວດ່າເດ້ເຈົ້າ. ເອີ ເຊີຍໆໄວ້ ເຊີຍໆໄວ້. ດຽວຂ້ອຍຊິເຕັ້ນ ດຽວຂ້ອຍຊິທຳທ່າເຕັ້ນ ດຽວຂ້ອຍຊິທຳທ່າເຕັ້ນ. ເຮັດຫຍັງລະສູ? ມຶງເຮັດຫຍັງບັກລູກເຂີຍ? ຫຍັງແມ່ໃຫຍ່? ມຶງເຮັດຫຍັງລະດຽວນີ້? ເອົ້າ ຂ້ອຍກໍມາແກ້ບົນຂ້ອຍລະເນາະ. ມຶງບົນອີຫຍັງລະໄວ້ຢູ່ໃນນີ້ນີ້? ຮະ? ມຶງບົນຫຍັງ? ກໍຂ້ອຍຖືກເລກວ່າຫັ້ນ 50 ບາດ ກໍຢູ່ນີ້ຕິ ຢູ່ເຕົາຖ່ານນີ້. ເອີ. ມຶງໄດ້ຫຍັງລະເພິ່ນລະມາບົນນີ້ແໝ? ຂ້ອຍວ່າຂ້ອຍຖືກ ຂ້ອຍກໍຊິມາຟ້ອນຕິ. ໂອ້ ລອບນີ້ໄດ້ຍິນແຕ່ແກເພິ່ນໄປເຂົ້າຝັນວ່າ ຖ້າຜູ້ໃດຟ້ອນອ້ອມເຕົາຖ່ານສາມລອບ ເພິ່ນຊິບອກສາມໂຕພຸ້ນ. ແຕ່ວ່າເຈົ້າມາແລ້ວຂ້ອຍບໍ່ຟ້ອນດອກ. ມຶງຄືບໍ່ເຫັນເວົ້າໃຫ້ກູຟັງແດ່ຊັ້ນນະ ວ່າມຶງຖືກເລກຖືກເບີ? ເອົ້າ ກໍຖືກແລ້ວເນາະ. ນີ້ ມຶງຕົວະກູຕິນີ້? ເອົ້າ ຕົວະກູຈັ່ງໃດ? ຕົວະກູຈັ່ງໃດ? ເອີ. ບໍ່ຄືແຮງ ເຮັດຈັ່ງໃດກູກໍບໍ່ເຊື່ອດອກ. ເອີ ບໍ່ເຊື່ອກໍບໍ່ເຊື່ອໄປ ແຕ່ຂ້ອຍເມືອກ່ອນ ແຕ່ຂ້ອຍເມືອກ່ອນ. ແມ່ນຄວາມມັນບໍ່? ມັນຢ້ານກູຮູ້ຊັ້ນບໍ່? ກູຊິໄປຫາເຮັດເອົາເອງກູກໍໄດ້ໃດ໋ ກູເຫັນຄົນມັກເລກ ກູລະມາຊິງຶດ. ອຸ້ຍ ດອກໄມ້ຈັ່ງຊີ້ເພິ່ນກໍເອົາໄດ໋ນີ້. ສາທຸເດີ ຜູ້ຂ້າຂໍສາມໂຕເດີ. ຖ້າແມ່ນມັນແມ່ນອີ່ຫຼີກໍໃຫ້ມັນແມ່ນໆເດີ ຫຼວງພໍ່ເຕົາຖ່ານນີ້. ອຸ້ຍ ເປັນຕາບອກເລກແມ່ນຢູ່ຕົວະ. ຫຶ ຈັ່ງໃດຈັ່ງບໍ່ຮູ້ບອກກູ ເທິງລູກເທິງຜົວ ສ້າງໃຫ້ເປັນ ສາທຸ ສາທຸ ໄປເຂົ້າຝັນ. ເອີຍ ຜູ້ຂ້າກໍຊິຟ້ອນໃຫ້ເບິ່ງເລີຍລະເດີ. ອຸ້ຍ ໄປບອກເລກອີ່ຫຼີເດີ ໄປບອກເລກອີ່ຫຼີເດີ ໄປບອກເລກຜູ້ຂ້າອີ່ຫຼີເດີ. ເຈົ້າໄປຫາແກ້ງແຕ່ລາວເດີເຖົ້າອັນນີ້. ດຽວຂ້ອຍຊິພາໄປເຈີບ ດຽວຂ້ອຍຊິພາໄປເຈີບ ເອົາໃສ່ຂະໜາດເລີຍ. ເຈົ້າກໍເປັນບ້ານຳເຂົາ. ຂ້ອຍບອກວ່າລາວມັກເລກຕົວະລາວ. ຈົ່ງເຈີແນວນີ້ແມ່ເຖົ້ານີ້. ໄປ ໄປ ໄປ. ເຮັດຫຍັງລະ ເຮັດຫຍັງລະແມ່? ໂອ້ຍ ຮະ ເຈົ້າເຮັດຫຍັງ? ມຶງຫົວອີຫຍັງ? ກູກໍຊິຟ້ອນເອົາເລກນີ້. ຮະ? ມຶງຕົວະວ່າໝູ່ສູຖືກເລກ ກູຊິຟ້ອນໃຫ້ເພິ່ນໄປເຂົ້າຝັນ. ຟ້ອນເອົາຫຍັງເກາະ? ຟ້ອນເອົາຫຍັງ? ກູຊິຟ້ອນໃຫ້ເພິ່ນນີ້ໄປເຂົ້າ ຟ້ອນເອົາເລກ ເຂົ້າຝັນກູມື້ແລງນີ້. ອຸ້ຍ ເຈົ້າກໍເປັນບ້ານະຄັກເນາະແມ່ເນາະ. ມັນມີຢູ່ໃສລະ ເຈົ້າພໍ່ເຕົາທົ່ງເຕົາຖ່ານນະ? ໂອ້ຍ ກໍມັນເວົ້ານັ້ນເດອີນີ້. ເນາະ ເຈົ້າຍັງເຊື່ອມັນອີກຢູ່. ເຈົ້າ ກູຄົນມັກເລກແໝ. ຍາມໃດເຈົ້າກໍໃຫ້ແຕ່ມັນຕົວະນະເຈົ້າເນາະ. ເສຍໂງ່ແຕ່ລູກເຂີຍຢູ່ແລ້ວນະເຈົ້ານັ້ນ. ອຸ້ຍ ມຶງຄືຈັ່ງຟ້າວມາໄວແທ້ ກູບໍ່ທັນໄດ້ລອບຢູ່.